ไปเลยแกหนีไปเลยอ่าฮัลโหลอะลองมิงลาวาชิบิวตี้บายเจนี่คอสเมติกยูชาแนลก็นี่จะเลยจุ๊บไล่ไปทีนี้อะมาเดียวมีทาชิอะแล้วดิเซจอตัดดิสกินแกนี่อะไอ้ဥษาลีอะล่ะกูပြောจักพี่ตามเซจอตัดสกินแกนี่โหไม่ပြောပြเคมาดิဟိုဆယ်ကျော်တက်အရွယ်တုန်းကအခုကတော့20ကျော်ပါပြီဗောနော်ဆယ်ကျော်တက်အရွယ်တုန်းကဒီ skin care ရမယ်ဆိုတာလေးပဲတည်ပြီးတော့ဘာကြီးလုံးမမတည်ပဲနဲ့တလွဲပေါင်းစုံလောက်တာအဲ့အလွဲပေါင်းချုပ်ဗီဒီယိုတင်ပြီးသားကြီးအဲတကယ်လို့အဲ့အလွဲပေါင်းချုပ်ဗီဒီယိုလေးကိုမကြည့်ရသေးဘူးဆိုရင်အဲ့လဲလဲကူကူလေးပဲကြည့်လို့ရအောင်လို့ဒီဗီဒီယိုရဲ့အောက်မှာလေးညာလေးလိုမျိုးပေါ်နေတဲ့ထောင်လေးမှာလေးအဲ့ဟာလေးကိုနှိပ်လိုက်လို့ရှိရင် description လေးကြာလာရဲ့အဲ့ description မှာ link လေးချပေးထားမယ်အဲ့ link နဲ့ဝင်ပြီးတော့ကြည့်ကြည့်နော်အဲ့အလွဲပေါင်းချုပ်ကိုတည်သွားရင်ဩငါဒီလိုလေးမလုပ်ရပါလားအဲအော်ဒီလိုလေးလုပ်ရင်မှားတာပါလားအဲအဲ့လိုမျိုးပါတခါတန်းတည်သားလိမ့်မယ်နော်အဲ့လိုမျိုးလေး skin ဆက်ခဲ့တဲ့ချိန်မှာလေးအလွဲတွေကြီးပဲလှုပ်တာအဲ့လိုလှုပ်တာညာလာတော့အခုဒီ down ခံရတာပေါ့နော်အခုဆိုရင်ဒါ10ကျော်တက်မဟုတ်တော့20ကျော်တက်ဖြစ်ပါပြီပေါ့နော်အဲ20ကျော်သွားပြီအဲ20ကျော်သွားတဲ့ချိန်မှာဆို skin တေချာခဲ့တယ်ဒါမှမဟုတ်ဒါအခုဆို effect နည်းနည်းထည့်ထားရကြည့်ကောင်းအောင်လုပ်နေထည့်ထားတာပေါ့နော်အဲ့လား effect နည်းနည်းထည့်ထားတာဒီမှာဆိုရင်အစီဘူးလေးတွေရှိတယ်ဒီနားမှာဆိုလို့ရှိရင်လည်းဝက်ချံအမဲဆက်လေးအမာရွန့်လေးအဲ့လိုရှိရေပေါ့နော်ဒါတော့ effect နည်းနည်းလေးထည့်ထားလို့ဒီလောက်ဟိုနည်းနည်းပါနေရပေါ့နော်အဲ့လိုမျိုးဖြစ်တယ်ကဲမကဲဘူးလားဆိုတော့လေကဲတာပဲဒါပေမဲ့ကဲပုံကဲနီလွယ်သွားတဲ့အခါကျတော့နောက်ဆက်တွဲပြီးဖြစ်လာတာအများကြီးပဲအခုချိန်ထိပဲဖြစ်တယ်ပေါ့အဲ့တော့ဟိုကိုကလေ skin care တော့မဲဆိုရင်တတိချာချာလေးအလေးလာစုံစမ်းပြီးတော့မှတေချာကဲကိုမျက်နှာပေါ်တင်မဲ့ပစ္စည်းတစ်ခုကိုကအလွယ်တကူဘက်ကနေကောက်မတင်လိုက်နဲ့တေချာလေးစုံစမ်းပြီးတော့မှတေချာကဲအဲ့ဒါဆိုရင်အဆင်ပြေတယ်ဒါပေမဲ့အဲ့လိုပေါ့အရင်တော့ဆို skin care ကြီးပြန်စီထားတာလေအဲ့ဒါကိုမနေပြန်မွေးထားတာပေါ့နော်နည်းနည်းလေးတော့စိတ်ချရတာပေါ့ကိုကလေအရင်တော့သုံးကျင်နိုင်တုံးခဲ့ပြီးမှအဲ့လိုအခုမှတေချာပြန်ကဲမယ်ဆိုရင်တော့နည်းနည်းစိတ်ရှိရတယ်အခုမှဆက်ဆအူဆုံးကဲမယ်ဆယ်ကျော်တက်လေးဆိုရင်တော့အလုံးဝအရွေးမမှားအောင်လို့အသေးချာလေးဒီဗီဒီယိုလေးကိုဆက်ကြည့်ပြီးနော်အခုချိန်ရစားပြီးတော့ဆယ်ကျော်တက်တီအတွက်နီးမှန်လမ်းမှန်လေးနဲ့စနစ်တကျ single နီးကိုပြောပြတော့မယ်အရင်အူဆုံးနေနဲ့အဲ့ဒါမပြောခင်မှာကိုယ့်ရဲ့ skin type ကိုတီးဖို့လိုအပ်တယ်ကိုယ့်ရဲ့ skin type ကဘလို့ skin type မျိုးလေအဲ့ဒါကိုသိရမယ်ဟို all skin type for all skin type ရရဲ့ all skin type ရရဲ့အဲ့လိုဟာမျိုးဒီထက်ဆိုင်ရင်အဲဥမာ widely တို့ combination တို့ပြီးရင် dry တို့အဲ့လိုတီးတန့်ထုတ်ထားရဲ့ product ကိုသုံးရင်ပိုပြီးတော့ကောင်းတယ်အဲ့တော့တီးတန့်ထုတ်ထားရဲ့ product ကိုသုံးဖို့အတွက်ကိုယ့်ရဲ့ skin type ကိုတီးဖို့လိုတယ်တီးဖို့လိုတယ်ဆိုတော့ skin type ခွဲနည်း skin concern ခွဲနည်း skin type ဆိုတာကိုက dry ဖြစ်တာလား combination ဖြစ်တာလား skin concern ကကြတော့အဲဝတ်ချံရှိနေတာလားအဆီဘူးရှိနေတာလားဘလို့အခြေအနေမျိုးလဲအဲ့ဒါကိုပြောတာအဲ့တော့ skin type နဲ့ skin concern ခွဲနည်းကိုလည်းဗီဒီယိုလေးတင်ပြီးသားပြီအဲအဲ့ဒီဗီဒီယိုလေးမှာလည်းအဲ့ဗီဒီယိုရိုက်ထားတာနည်းနည်းတော့ကြာသွားပြီနှစ်လသုံးလလောက်ရှိပြီထင်တယ်ပေါ့အဲအဲ့လောက်တော့ရှိလောက်ပြီအဲအဲ့တုန်းကရိုက်ထားတဲ့ဗီဒီယိုလေးဒီမှာပေါ့နော်အဲ့ဗီဒီယိုကိုလည်းအလွယ်တကူကြည့်လို့ရအောင်လို့အောက်မှာလေး description မှာ link လေးချပေးထားမယ်အဲ့ link နဲ့ဝင်ပြီးတော့ကြည့်ကြည့်လိုက်အဲဒါဆိုလို့ရှိရင်ကိုယ့်ရဲ့ skin type ကဘယ်လိုမျိုးအဲကိုယ့်ရဲ့ skin concern ကတော့ဘလိုတည်သွားပြီတည်သွားပြီဆိုလို့ရှိရင် product ရေးထည့်ရတာတအားလွယ်သွားပြီအဲ့ကြရင်အရွေးလည်းမမှားတော့ဘူးเนาะအရွေးမမှားဘူးဆိုတော့ငွေနှစ်ခါမကုန်တော့ဘူးပေါ့အရွေးမှားသွားရင်ငွေကုန်လိမ့်ဦးမယ်လေအဲဒါဆိုရင်ကိုယ့်ရဲ့ skin type skin concern လည်းတည်ပြီးသွားပြီဆိုရင်စပြီးတော့ skin care တော့မယ်ဆယ်ကျော်တက်လေးတွေစပြီးတော့ skin care တော့မယ် skin care တဲ့အခါမှာဆယ်ကျော်တက်တည်းရဲ့ skin ကလေ15 16 14 15 16အဲ့လောက်ဝင်ခြင်းဆိုရင် hormone changes ဖြစ်တယ်အဲ့တော့ဒီမျိုးရိုးပေါ်လိုက်ပြီးတော့ကိုယ့်ရဲ့ဒီမိဘဒါမှမဟုတ်ကိုယ့်ရဲ့ဒီညီကိုမောင်နှမကြီးကအဲ့လိုအတိုင်းဝိုင်းကသူကဟိုဝက်ချံထွက်တတ်တဲ့လူတွေများတယ်ဝက်ချံထွက်တတ်တဲ့ skin ပိုင်းရှင်တွေဆိုရင်လိုက်ပြီးတော့ဝက်ချံထွက်တယ်အဲ့တော့ဒါကတိတ်ပြီးတော့စိုးရိမ်ညာမရှိဘူးဒါပေမဲ့အရန်များွားပြီဆိုရင်တော့ဆေးကန်းနေပါပြရင်ပြပါတော့ဒါပေမဲ့ဆေးကန်းပြရင်လည်းသူကဟော်မုန်းဝက်ချံဖြစ်တဲ့ကြောင့်အချိန်တစ်ခုတော့စောင့်ရတာပေါ့အဲ့လိုမျိုးပဲကိုကအဲဝက်ချံတိုင်းဆေးကန်းနေပါလည်းပြရင်ကိုကကိုကုကျင်နေဆိုရင်ကိုကအပျော်စား skin care လေးတွေတော့အချိန်တစ်ခုရောက်သွားလို့ရှိရင်သူကသူအော်တိုပြတ်သွားနိုင်မယ်ဒါအတွင်းကလာရဲ့ဒါကြောင့်ဝက်ချံထွက်တာဆိုတော့လေဒီအပြင်ရကြောင့်မဟုတ်ဘူးအပြင်ရကြောင့်ဆိုရင်တော့အဆင်ပြေပဲအတွင်းရကြတော့ကိုယ်လည်းဘာမှချိန်လို့မရဘူးလေအဲ့တော့ skin care ကိုပုံမှန်လေးလုပ်ပြီးတော့သူပျောက်ချိန်နေလို့ရှိရင်ပျောက်သွားလိမ့်မယ်အဓိကကိုယ့်ဘက်က skin care လေးလုပ်နေဖို့ပဲเนาะအဲဒါဆိုရင်အရင်ဆုံးနေမယ်ညနာတင်မယ်ညနာတင်တဲ့အခါမှာဆိုရင်စောစောတော့ skin type ပြောထားရည်လေအဲအဲ့ဒီအတိုင်းလုပ်မယ်ကိုကတကယ်လို့ dry skin တမ
normal skin ธรรมดาส่วนเนี่ยติดสีอยู่ในคามาลีอันนี้ดีทาร่าลีอันนี้อุตส่าห์ต้องลงอสินดีเลยโอครีนได้ลีครีนลงเนี่ยไรลงเชียร์ลีครีนได้ลงอยู่อันนี้มีเนี่ยติดสีต้องอสินดีถ้ามากว่าลีอย่างว่าสีเปลี่ยนได้แต่ white skin หรือ combination อันนี้ skin มีส่วนดอกเนี่ยติดสีอยู่ในคามาตัวเชได้ลีต้องน่าสินดีเชได้จ้าตัวอันนี้ดีไปมันทั่วไปเลยดีใจเลยเนี่ยเรามาอีจีเนี่ยปีตัวเนี่ยติดปีเอทีตัวอันนี้กูมาทั่วตาวอันนี้มีเชได้ลีต้องอสินดีแต่กูยังสกินบอมูดีวิวเนี่ยติดสีอยู่เนี่ยเนี่ยติดแต่คามาสเลยจะนิ่งนะจริงติดปีอ่ะไหมมันน่าจะเจย่าจะเจอันนี้สินดีตัวติดไอ้มาตัวกูเชียต้องยังพิจารณาสูรุสุยหรือมันน่าไปบ่เนาะกูไอ้อะไรจริงสินเนี่ยไปติดละแบบยิ่งชูรุสิเนี่ยติดสินเนี่ยติดวิลุสิย่าจ้าลุสิเนี่ยติดสินเนี่ยติดอันนี้อยู่ตรงนี้นะจีเนี่ยน่าติดปีไหมเนี่ยน่าติดปีด่านเนี่ยกูว่าที่ยีได้บ่เนี่ยน่าติดไรลุสิยีได้กาลีเบลานซ์มันนี่พี่เจ้าอันนี้เชื่อมโยงมา pH เบลานซ์นี่ยังนี่ไปบ่อัตราตัวน่าต้องไปยังไงตัวน่าต้องเนี่ยขามาส่วนเลยพามาลีลุยโคตรงไปดีไปเนี่ยต้องจำรู้ไปพี่ลุยเลยส่วนเองเชื่อใจที่ต้องไปตัวน่าแต่อาอุปยอบยาวนุ่งเนี่ยตัวน่าเส้นเบตัวน่าลงอยู่ลีแต่อาอุปยอบยาวนุ่งเนี่ยตัวน่ามีไว้ต้องไปยังไงแล้วเนี่ยไปต้องไปพามาปวดใจเสียไปมันลงเนาะส่วนเนี่ยน่าจะไปตัวน่าต้องไปตัวน่าต้องไปลุยสิมอยช่วยจ้ามอยช่วยจ้าสุดเลยลุยกูยังสกินอ่ะดรายพี่เต้normal skin အဲ့လိုမျိုးဆိုရင် cream တိုက်တုံးလို့ရတယ်ကိုယ့်ရဲ့ skin က combination oily အဲ့လိုမျိုးဆိုရင် gel type moisturizer တုံးပြီ gel type မတုံးရင်လည်း lightweight ဖြစ်တဲ့ဟာဟိုတချို့ဆိုရင် cream တိုက်ရှိဒါပေမဲ့သူကလေ water cream တိုက်တူအဲ့လိုပုံစံမျိုးလေကြီးလိုက်ရင်တော့ cream တိုက်အဲလိုလိမ့်လိုက်ဒီလိုချစ်ချလိုက်လို့ရှင်သူကလေရေလိုမျိုးဖြစ်သွား gel type လိုလို့ဖြစ်သွားအဲ့လိုမျိုးတုံးလို့ရတယ်အဓိကတော့ lightweightထူထူထဲထဲမဖြစ်နေတဲ့ moisturizer မျိုးလိမ့်လိုက်တာနဲ့အသားရောချက်ချင်းဘက်ခနဲ့ဘက်ခနဲ့ကောက်ပြီးတော့ဝင်သွားတာအဲ့လိုမျိုး moisturizer မျိုးကိုရွေးချယ်ပြီးတော့သုံးပြီး moisturizer ပြီးရင်နေဘက်ဆိုရင်မဖြစ်မနေသုံးတော့အမှာ sun cream အဲ့ဒီမှာလေ sun cream စသုံးလို့ရပြီလားဘယ်ရွယ်စသုံးလို့ရပြီလဲအဲ့လိုမျိုးမေးလို့ရှိရင်တကယ်ကလေ sun cream ကလေအဲ့လို6လအထက်လေခလေးလေး6လအထက်ကစပြီးအဲ့လို baby လေးသုံးလို့ရရဲ့ sun cream နေအဲ့လိုမျိုးตัวอันนี้ดูลายป่ะเนาะอดิก็တော့ซันครีมอ่ะไอ้โห6ละอัถะละဆိုရင်တော့သုံးလို့ရနေဒါပေမဲ့ခလေးတွေကြတော့လေဟိုเนเน่ပေါ့ safe ဖြစ်တဲ့ဟာမျိုးတော့တေချာရွေးဝယ်ဖို့လိုတာပေါ့เนาะဒီတိုင်းဟိုจ้องတက်တဲ့အရွယ်ပါညာဆိုရင်ຢ່າသွားပြီအဲ့လောက်ဆိုရင်အဆင်ပြေသွားပြီအဲနောက်မှလေနောက်မှဗီဒီယိုဆုံးငန်းนี้လေးမှာဘယ် product လေးတွေကိုသုံးရင်တော့အဆင်ပြေနိုင်လဲဟိုလက်လန်းမိသလောက်တီးသလောက် product လေးတွေရဲ့ name လေးတွေကိုပြောပြပေးသွားမယ်ဒါကြီးမှသုံးပွားကြီးမှသုံးတော့မဟုတ်ဘူးဒါပေမဲ့အဲ့လိုလက်လန်းမိသလောက်လေးတီးသလောက်လေးပြောပြပေးရပါတော့เนาะဒါဆိုရင်ဆန်ခရင်လိမ့်မယ်ဆန်ခရင်ကမဖြစ်မနေလိမ့်ဝင်လိမ့်ရအောင်ပဲကွာအာခလေးတွေလိမ့်မယ်ဆိုရင်လည်းအောက်ကဆန်ခရင်လိမ့်ပြီးအပေါ်ကတနခါလေးလိမ့်အဲသူတို့အဲ့အရွယ်လေးကအဲ skin care ကိုတတိချာချာအောက်ကနေဆန်ကိုကာဗာလုပ်ပြီးသူတို့အသက်ကြီးလာရင်တင်းနှိပ်ဆိုတာလည်းဘာမှမသိဘူးအရွယ်တင်လဲလို့ပြီးရယ်เนาะအဲအဲ့လိုမျိုးရှိရယ်အဲအဆိုရင်ပြောပြမယ်ဆန်ခွင်လိမ့်ရမယ်နေခင်းဘက်ဆိုနေဘက်တိုင်းဆန်ခွင်လိမ့်မယ်ဆန်ခွင်လိမ့်တဲ့အခါမှာဆိုရင်လေ physical ဆန်ခွင်နဲ့ chemical ဆန်ခွင်ဆိုပြီးရှိရလေအဲ့ဒီဗီဒီယိုလေးကိုလည်းတင်ထားပြီးသွားပြီးအဲ့ဗီဒီယိုလေးတကယ်လို့မကြည့်ရသေးဘူးဆိုရင်လည်းအပြင်းပြင်းဝင်ကြည့်ကြည့်လို့ရရင်နော်အဲ့မှာတစ်ချက်လောက်ကြည့်လိုက်အဲ့ဒီမှာဆိုရင် physical နဲ့ chemical ဘယ်ဟာလိမ့်ရမလဲဆိုရင် physical ပဲလိမ့်ပြီး physical မှဘလို့ဒီလဲဆိုတော့အလွယ်ပြောရလို့ရှိရင်ကွာကြည့်လိုက်လို့ရှိရင်အဖြူပြောင်းပြင်ဘလန်းတာလေးနည်းနည်းလေးခတ်ချင်တယ်ပြင်သွားတော်တော်နဲ့လေလေအဲ့လိုဒီလိမ့်ပြီးွားရင်လေစကင်မာလေးတုံးတစ်ခုချိနေတယ်လို့ဖြစ်တယ်ဒါပေမဲ့တော့အဲ့ဒါ2မိနစ်3မိနစ်ကြာပြောက်သွားသူကသူဝင်သွားအထဲကိုစိတ်ဝင်သွားအဲ့လိုမျိုး physical sun cream နဲ့သုံးပြီးနော် physical sun cream ကြာနည်းနည်းအဆင်ပြေရေသုံးရတာလေအငယ်လေးတွတ်ဆိုလို့ရှိရင်နည်းနည်းကြီးွားရင်တော့ chemical sun cream ပဲသုံးတော့ကိုကြိုက်တဲ့ sun cream တွေသူကကြိုက်တယ်လို့သုံးရရပြီပေါ့နော်ဒါဆိုရင်အဓိက skin care step လေးတွေကိုတည်တည်ချာချာလေးပြန်ပြီးတော့ပြောပြပေးမယ်နော်ပထမအဦးဆုံးအနေနဲ့တနည်းကိုမျက်နှာနှစ်ကြိမ်တစ်ပေးရမယ်ပြီးရင်မျက်နှာတစ်ပြီးတိုင်းတိုနာလိမ့်ပေးရမယ် moisturizer လိမ့်ပေးရမယ်နေခင်းဘက်ဆိုရင် sun cream လိမ့်ရမယ်ညဘက်ဆိုရင်တော့ sun cream မလိမ့်တော့ရော moisturizer ပဲလိမ့်ပြီးနော်အဲ့လိုမျိုးလေးလုပ်ပြီးအဲ့မှာလေ day cream နေ night cream လေးပိုင်းမလုံးနဲ့အောင်ပေါ့နော်တကယ်လို့လုံးချင်းနေဆိုရင်လဲ18အထက်ပေါ့နော်ဆယ်ကျော်အတက်ကိုမှ18 19 20လောက်ဆိုရင်တော့အဆင်ပြေသွားပြီပေါ့18အောက်လေးဆိုရင်တော့ဒီတိုင်းလေးပဲတာမန်လေးပဲသွားရပဲအဆင်ပြေပါပြီပေါ့နော်နဲလေးကောင်းလေးကွာငငယ်ငယ်ရွယ်တဲ့အချိန်မှဆိုရင်လေဘလို့အဆင်အဆင်လေးလိမ့်ရမယ်ဆိုတာတည်သွားပြီအခုပြောပြမှာတော့ရှောင်ရမယ်အချက်လေးတွေဘလို့အချက်တွေရှောင်ရမလဲပြီးရင်ဘလို့ပါဝင်ပစ္စည်းတွေရှောင်ရမလဲအဲ့ဒါကြောင့်မင်းပထမအဦးဆုံးပြောချင်တာ face scrub ကိုတော့ဘယ်တော့မှ recommend မပေးဘူးဗီဒီယိုကြည့်နေကြอยู่ไว้ဆိုရင်တည်တယ်အဲ့လို face scrub ကို recommend ပေးတယ်တကယ်လို့ကိုက face scrub လုပ်ချင်နေဆိုရင်တော့မလေး
อ้ยังกูนู่นเนี่ยพี่เบียวนอนเนี่ยที่ดูอย่างว่าแล้วว่าตัวตัวตัวไมโครบีสลีดีเลยตัวตัวตัวลีชีเฟสควอลีดีไปตัวเนาะสิ่งที่ได้ไหมเนาะนั่นเซอเอาส่วนเนาะมาตัวเนี่ยเซจอดัสกิ้งเองมาเนาะเฟสควอลกูไม่รู้สิจิมูตีบีดอลลี่แล้วแม่เจ้าว่านั่นเซอันนี้นั่นเซชีอะไรวันจันทร์เราไปลูบีอาปูกันเลยนั่นเซชีอัตราโซลูชันเลยตัวสาบีว่าเอจิ้งตัวกูไซนี่สาโรมาลีไอ้ลูกเชมิวมาลีไอ้ลูกสควอลกูลูโรชีเทน่าบอกเนาะไอ้ลูกเชมิวอ่ะช่วยบอกด้วยโซลูชันเลยเจ้าสาบีว่าได้เชมิวโซลี่เฟสควอลกูไม่รู้ดาปูกันเลยถ้าส่วนฟิสควอลซ่าเป็นลมยุ่ยลมเลยนะดีกาการออกคลีนแมสบอกว่าชอว์แมสดีกูว่าดรายสกินมาส่วนว่าชอว์แมสจะคุกคุกชีเลย I am from a warm mess อะไรเลยรีวิวเบบี้ด้วยไอ้ลมยุ่ยสีเปลี่ยนสีชาที่รู้เล่นท่าอะไรเดียวกว่าเล่นท่าเป็นเซมเนี่ยสังเกตในใจสีเปลี่ยนสีชาอะไรเดียวอะน่าลุงเนี่ยอันนี้ตาตรงเนี่ย safe อัพเพียสมัยไอ้ลมยุ่ยรู้จักผู้กองเนี่ยไอ้ลูกสควอตจีเนี่ยใจตาลูกลูกปีนเลยที่รู้ตรงไหนนี่เล็กๆทว่าลาลีเอลูปีลินิวช่างบีเซจอดแต่มาเนาะช่างบีเซจอดแต่มาห่วยนางมาลีเอลูนั่นเซนั่นเซชิน่ะเซชิแท้จอว่าลูกเชนเลยตรงมุมเซมบีเราเอลูดีกว่าเราช่วยเต้นลูกเบี้ยวเจนเลยส่วนเนาะฟิสปีลินดีกว่าเล็กแต่ปีลินเนาะคุณลูกปีลินเอเยี่ยมพอเล็กๆแต่ปีลินนี่เป็นสควอตที่กูช่างบีได้เราเก่าสมัยปีลินน่าจะตะกุว่าลีเอกูขอไปโปรดักต์ที่กูช่างบีกูก็โอ้วัชเชนี่ทวนี่รู้เอโก้ฮอบายเอโก้ฮอบายโปรดักต์ดีอ่ะลิโอ้วัชเชนกูปูไปแล้วตัดตาเสียอีกทีถ้าแม้อะหากขนาดจ๋าไปทีละยินชิเสื้อต้องเยเซมไม่ผิวปิ๋นโอ้กูเยดีนูเนี่ยเนี่ยเงยเวสกินโหลิรู้สกินเบรียอ่ะลิมาก้าอ่ะลงมาซูรู้ลิอะจังเอโก้ฮอบายโปรดักต์ดีโชงบิปิ๋นอันนั้นนี่เฟรกเนสดีบายโปรดักต์ดีโชงบิอดิกาอ่ะลิเซนซิสกินมาต้องมูยายลูกเจอโปรดักต์ลิไอ้ลูกโปรดักต์ลิต้องบิอะล่ะสิงลงว่าสกินเบรียวกว่าทศกัณฐ์มาแบบเดียวซิวปีน้าเธอทุกวันเลย AHA หรือ BHA หรือปาราชีเลยไอ้ที่อุกสาวเลยช่างไปกว่าน่าเสียจอดว่าวิสุยเนาะตรงอย่างวิน่าเสียมาจอยน้ำมาเลยน่าเสียน้ำพี่วิจันนี่บอกเนาะเสียชิสกุน่าเสียไอ้เราวิ่งจริงละกว่าเลยว่าจะนี่สิวิชินี่เลยสุยเนาะ AHA BHA ปาราอุตบักกุในยาเราตรงนี้ไอ้ลุงมีสุยเนาะสิ่งนี้กว่าจะอ่างเงี้ยดูสุยเนาะเลยเอชบีเอชบายโปรดักต์อยู่แต่ไหนแต่เนี่ยช่างหน้าปูกาวเนี่ยปีนี้ลูกพาราเบนอารมณ์อยู่ไฮไปเลยมากาวปีนี้เอาเธอตะคุ้งสีเนาะไฟทามินซีพาลูกช่างใครเลยส่วนนี้ไฟทามินซีอะไรอารมณ์อยู่โอ้วัชเชนเอซิมูทำอะไรกูปูพี่อ๋อซูซี่เลยไอ้เซลล์ตั้งส่วนใหญ่อะไรวัชเชนเอซิมูที่บอกว่าตั้งเช้าลงมาวันวัชเชนเอซิมูขัดอันนี้ต้องเฉียงลูกเจ้าลุยไอ้ลูกเฉียงมีมาไฟทามินซีบายโปรดักต์อยู่กว่าตรงไอ้ลูกสีวัชเชนเอซิมูเดียวปูพี่อ๋อซูซี่เนี่ยไอ้ดอไฟทามินซีบายโปรดักต์อยู่ช่างบีอธิกาก็แล้วอะไรช่างไปว่าปีน่าทุกวันเลยไอ้ลูกอยู่แล้วว่าไอ้เรื่องนุ่งผิวสีเลยสุดไอ้ลูกเนี่ยอัตจีเลยต้องรู้ยาที่ชื่อจำไปมันต้องไล่ตามไปไอ้ลูกไม่ชี้เลยอ๋อมาชี้ดีเงยร้องเงยดีทำไมสไมล์ไลน์นี่ปนีลูกสุดอยู่อัตจีเลยต้องเนี่ยเรตโนป่าแล้วไอ้ลูกอยู่ต้องจ่ายชี้ไอ้ลูกอยู่ว่าเลยมันต้องหน้าปูเก่าเนี่ยโอ้ต้องรู้ชี้ไปเพื่อเลยสุดเนาะไอ้ลูกอีพามาเราสุดยังไม่พิจิตรเลยโอ้มาต้องสิชิงกว่าตู้อวยต้องรู้ยาละตู้ทุกทาบีตาไอ้ลูกหาดีไปต้องไปกูอัดแต่เนี่ยกันนี่เอาซาบอเนาะถ้าสูรู้ชิงช่างว่าไม่เฉดดีตีตาบีเนาะช่างว่าไม่เฉดดีเลยตีตาบีไปลูกสกินเกียร์มันเลยสวยเลยตีตาบีถ้าสูงดีโปรดักต์ลีดีวันนั้นเนลี่ตีตาเราโปรดักต์ลีดีกูรักคอมเมนต์ลีบีบีไปเนาะยังยี่จี้อะมีรอมลูตัวที่ทำวิดีโอยังลูมาบีกันแต่ที่ยาลูอะไรบาลีสูงเทเบคลินซีเนาะเทเบคลินซีมาพี่มันอีลูกพี่อะไรเบย์อยู่ไอ้เบย์พี่พี่เนาะแต่เบย์คลีนซิ่งอ่ะลูกกูลูกพี่อ่ะไหมเบย์อยู่ไอ้เบย์พี่พี่จีพีพงนี่อันนี้จีเนี่ยกัดเลยไอ้ดอกแต่เบย์คลีนซิ่งผมไม่พี่มันอีลูกพี่อ่ะไหมแต่เบย์คลีนซิ่งลูกเด็กขามาเลยบลูโปรดักต์ลีต้องอ่านเลยสุราขนาดนี้จะยาเราไหมเนาะโอเคอ่ะแต่เบย์คลีนซิ่งมันไม่เนี่ยเนาะอะไรเจ้าหนี้เนี่ยเราเจ้าเอลูกเราไม่รู้ไม่รู้อะไรเนี่ยโอเคอ่ะส่วนแต่เบย์คลีนซิ่งพี่ว่าอีด้าส่วนนี้โปรดักต์ลีดีกูซาบิโอ recommend พี่มันสุราอันนั้นเนเน่ลีส่งไลน์ไหมเนาะนี่ขนาดนี้เนาะเราเน้นในรีสอร์ทไลน์เป็นมาโปรดักต์โปรดักต์ลีทาเบสรอลิโอเคแล้วส่วนสิ่งนี้เนาะโอเคถ้าส่วนนี้ญาณติดสามเนาะญาณติดเด็กขามาส่วนนี้ซ้อๆอ่ะเปล่าไอ้ไทม์เนี่ยคู่ค่ะกูเอสกินอ่ะบลูสกินอยู่เลยกูว่าสีตาอ่ะเปลี่ยนในส่วนเชดไอตรงเนาะถ้าเราทําไม่เปล่าวิดีโอยังฉีดออกมาซุโลลิถ้าส่วนนี้สามเนี่ยกูก็เบเจตอาร์เซฟจีนเนี่ยเสียจอดได้เลยส่วนนี้เนาะญาณติดแต่ขามาส่วนเบบี้มายาญาณติดลีโอเวติเบบี้มายาญาณติดกูอะอย่างนี้อย่างนี้อย่างนี้อันตรายหลาย
กว่าอสีเปลี่ยนได้เดสกินโอ้ปกมาอาพิ้นส่วนอสีเปลี่ยนได้เดสกินอ่ะปูพี่รอใหญ่ไอ้นี่เนาะที่เส้นยาวนี่ดิไอ้เส้นยาวนี่โตไอ้อะเราตะอายุเสร็จဖြစ်တယ်ไอ้လို့ຕົງเนี่ยအခါမှာဆိုရင်လေလေအဲမြမစာမပါတဲ့အထိုင်းပြည်တွေຕົງဆိုရင်ပို့ပြီးတော့ quality လေးอ่ะຕົງလာတာအဆင်ပြေအဲ့တော့အဲ့ဒါလေးကိုရှာပြီးတော့ຕົງမိเนาะဒါကတော့မျက်နှာသစ်စီဒါကတော့ budget တအား save ဖြစ်တယ်ပြီးရင်နောက်ထပ်တစ်မျိုးอ่ะကြတော့အဲ simple simple ကကြ budget save တယ်လည်းမဟုတ်မ save ဘူးလည်းမဟုတ်ပုံမှန်လေးပဲ simple ဟိုမှာဒီလိုမျိုးအဲဒီလိုနှစ်မျိုးရှိရေပေါ့เนาะဒါဆိုရင်ဒါ simple ရမျက်နှာသစ်လေးတွေအာကိုအဆင်ပြေတဲ့မျက်နှာသစ်ကိုຕົງပေးပြီးရင်နောက်ထပ်တစ်မျိုးကတော့ซีตาฟีอ่ะจันเดสกินคลีนเซอร์อะไรโหลမျိုးပဲသူတို့อ่ะยังเลื่อยกูเลยบลูแล้วสรุปอ้าวมาเยทาพี่ตาดิซซอกูเยสกินไนท์กูตีตั้วไปဆိုရင်ยังโอ้ล้วยแชร์ยาล่ะเลื่อยกูว่ะดิไอ้တော့ซีตาฟีมาဆိုแล้วตัวอ่ะบลูสกินนี่อะตั่วพี่ยังซีตาฟีพี่ยังซีเรวีซีเรวีဆိုแล้วไอ้โหลเว้ยซีเรวีโอซีตาฟีโหก็จ้ะเนเนเลเนเนမြင့်ตั้วดิเนเนโหบัดเจ็ตเซฟတော့မဖြစ်ဘူးဒါပေမဲ့ຕົງอ่ะอะစင်ดีเลยบลูแล้วဖြစ်ပေါ့เนาะအကိုနဲ့အစင်ကြီးတဲ့ညနေသစ်စီလေးကိုအာရွေးချယ်ပြီးတော့တုံးမိနော်။ဒါဆိုညနေသစ်ပြီးသွား။ညနေသစ်ပြီးလို့ရှိရင်တိုနာလိမ့်မယ်။တိုနာလိမ့်တဲ့အခါမှာဆိုရင်လေလုံးဝအများတန်းအတွက်ပေါ့နော်ရေရှည်အတွက်ဘယ်တော့မှမယိုးနိုင်နဲ့မပြောင်းလဲနိုင်နဲ့စင်မဲတိုနာလေးတုံးရင်တော့အကောင်ဆုံးပဲနော်။စင်မဲတိုနာကိုမှ तू ကအနောက်မှာလေနောက်ကျောမှာထိုင်းစာတို့မြန်မာစာတို့အဲ့လိုပါတဲ့ဟာမျိုးထက်စာရင်ဒီ UK ကလေ UK ကတွင်းနေလုံးဝအင်္ဂလိပ်စာရေးပါ။အဲ့လိုမျိုးတုံးရင်တော့ပို့ပြီးတော့အစင်ကြီးအဲ့လိုဟိုမတဲ့တာတွေပါဖြစ်မှာဆိုလို့လေခလေးဆိုအဲ့လိုဆယ်ကျော်တက်လေးဆိုဆယ်ကျော်တက်မှမဟုတ်တခြားခြားအသက်အရွယ်ကြီးလည်းအဆင်ပြေရေပေါ့နော်အဲ့တော့ UK ကစင်ပယ်လေးပဲသုံးပေးဈေးကတအားကြီးအကွာကြီးမဟုတ်တော့လေ UK ကိုပဲသုံးစီချင်နေပို့ပြီးတော့โอเคဒါဆိုရင်တိုးနာပြီးရင် moisturizer လာပြီ moisturizer မှာဆိုရင်လည်းအဲ့လိုပဲကိုက budget စီချင်နေဆိုရင် Barbie Mine ကလေအဲ့ဒါလေးကိုသုံးပေးအဲ့မှာဆိုရင်လည်း तू ကအရာအောင်လေးလာရယ်ကိုကတကယ်လို့ wine လေးတမဆိုရင်အစင်းရောင်လေးသုံးမယ်ဒါမှမဟုတ်ရင်ကိုက brown skin ဆိုရင်ပန်းရောင်လေးသုံးမယ်အဲ့လိုပေါ့နော်သူဟာနေသူသုံးမယ်အဲ့ဒါ moisturizer budget save moisturizer ပြီးနောက်ထပ်က massive touch save ဆိုရင် simple moisturizer သုံးမယ် simple moisturizer ကိုမှသူက light moisturizer ဆိုရင်ဒါ wine skin တမပြီးရင် combination skin တမအဲ့လို skin တွေအတွက်ဆိုရင်အဆင်ပြေရယ်ပြီးလို့ရှိရင်ဟိုကရှိရယ် rich moisturizer ဆိုရယ်ရှိရယ်သူကတော့ dry skin တမတွေအတွက်အဆင်ပြေရယ်risk ကလေမြန်မာနိုင်ငံရပြီဦးနဲ့ဆိုရင်တအားပြူမယ်လို့ထင်တယ်ပေါ့နော်အဲ့တော့ဒါပေမဲ့ cold skin ကအရင် dry share dry ဖြစ်တယ်ဆိုရင်တော့သုံးကြည့်ကြည့်နော်ဒါကတော့ moisturizer အဲ့မှာလေတခုပြောမယ် CeraVe ကထုတ်တယ်လေ AM နဲ့ PM ဆိုပြီးတော့နှစ်ခုရှိရယ်အဲ့ဒါအသုံးဘူးပဲတိလားဒါပေမဲ့လေ PM ကတော့လောလောဆယ်ရှိနေသေးတော့ review လေးပေးမယ်တက်တက်လေ AM ကကြတော့သုံးပြီလို့လေအခွန်အောင်လွှတ်ပစ်လိုက်ပြီပဲနော်လွှတ်ပစ်လို့လွှတ်ပစ်လိုက်မှန်းအောင်မသိပဲနဲ့အမိုက်ပုံရွာလို့ထင်တာပဲပေါ့နော်အဲ AM ရှိရ AM ကမဆိုးတော့မဆိုးပါဘူးဒါပေမဲ့ထပ်သုံးမလားဆိုရင်တော့ထပ်မသုံးတော့ဘူးအဲ့ဒါဆိုတော့အဲ့လောက်ကြီးထပ်ဝယ်ရလောက်တဲထီကြိုက်တဲ့ထဲမှာမပါဘူးဒါပေမဲ့ तू လည်းမဆိုးအဆင်ပြေ तू ကကြတော့လေအဲ့လိုဟိုနည်းနည်းပေါ့နော်ဆွဲရတာဘလန်းကတာနည်းနည်းလေးခတ်တယ်လို့ခံစားရတယ်အဲ့လိုနည်းနည်းလိတ်ချင်နေပေါ့နော်အဓိကတော့ဘလိုလဲမသိဘူးကဒါပေမဲ့သုံးရတာတော့အဆင်ပြေရတအားတအားအဆင်ပြေရပေါ့နော်သူ့ကိုလိမ့်ပြီးလို့ရှိရင်နောက်ထပ်လေတခြားအဲ့လိုဘာမှမလိမ့်မယ်ဒီတိုင်းနေနောင်မှလေဟိုအစီမပြောင်းဘူးကွာဒီလားအစီပြန်တာထိမ့်ပေးနိုင်တယ်အဲ့ဒီချက်တော့ဆိုအဲ့ဒီချက်တော့ကြိုက်တယ်အဲ့ဒါလေးရှိရအဲ့တော့ CeraVe က AM moisturizer နဲ့ PM moisturizer ဆိုအတွဲလာလေ AM ကိုဘယ်နှပိုင်းသုံးပြီး PM ကိုအများဘက်တော့အဲ့လိုအတွဲလေးဆိုရင်လည်းအဆင်ပြေအဲ့ဆိုလို့ရှိရင်လည်း moisturizer တက်ရပါပြီပေါ့နော်အဲ့မှာဆိုရင်လေဆန်းခွေသေးတဲ့မလိမ့်ရင်လည်းအဲ့ AM moisturizer ကိုများများလေးလိမ့်ပေးတာသူကပါလေအဓိကလေ moisturizer ဆိုတာထက်သူကဆန်းခွင်ဘက်ကိုပို့ပြီးတော့သွားတယ်အဲ့တော့အဆင်ပြေရသူဆိုရင်လေအဲဒါတော့ moisturizer ပြီးရင်ဆန်းခွင်မှာဆိုရင်လေဆေးကြောတက်တွေအတွက်ကိုဆေးကြောတက်ကိုမှာ18နှစ်အောက်ပိုင်းလေးတွေပေါ့နော်အဲ့လိုမျိုးဆိုရင်တော့ sample ရထုတ်တဲ့ဆန်းခွင်ရှိရအဲ့ဒါမှလေတခုရှိရလေအဲ့လို sample ရထုတ်တာသူကဟိုဆန်းပမာဏ SPF ပမာဏကြီးအများကြီးကြီးပါတာရှိအဲ့လိုအများကြီးကြီးပါတာမှားပြီးလိမ့်မယ်မျက်နှာကြီးတွေပူထူလာပြီးတော့လေအဆင်မပြေဖြစ်တတ်တယ်အဲ့ဒီတော့ဒီဒီဟာလေးဒီဘူးလေးကတော့အဆင်ပြေဆုံးအသင့်တော်ဆုံးလေးပဲအဲ့တော့ဒီဘူးလေးကိုတော့ရင်တော့ပို့ပြီးတော့မိုက်တယ်ပို့ပြီးတော့အဆင်ပြေနိုင်တယ်အဲ့ဒါဟိုမှာကိုက18 19 20လောက်ဖြစ်သွားပြီနည်းနည်းလေးခက်မြင့်မြင့်ခက်မြင့်မြင့်ဆိုရတာကွာလုံးဝ cold skin ကနည်းနည်းအတကြီးရဲ့ပဲရောက်လာတယ်အဲ့အဲ့လိုပုံစံမျိုးပေါ့နော်အဲ့လိုမျိုးဆိုလို့ရှိရင်တော့အဲဒေါက်တာဂျီကဆန်ခရင်အော်ဒေါက်တာဂျီကလည်းဆက်ရှိအောင်လည်းရတော့ရပါပြီပေါ့နော်ဆေးကြောတက်တွေအတွက်ဆိုရင်ဒေါက်တာဂျီကဆန်ခရင်ဒေါက်တာဂျီကမှအမျိုးအစားအမျိုးအစားအများကြီးရှိတယ်အဲ့အမျိုးအစားအများကြီးရဲ့မှာကိုယ်စကင်နဲ့ကန့်ညီတဲ့ဟာကိုရွေးချယ်ပြီးတော့သုံးပေးပြီးရင်နောက်ထပ်ဘာရှိသေးလဲဆိုရင် S4 ဆန်ခရင်လည်းရှိတယ်ဒါပေမဲ့ S4 ဆန်ခရင်ကကြတော့လေ
ตู้ปานเนี่ยดูอาเซนอปีแบบแม่ตู้อันแน่เนเน่บลูเบียวอ่ะแม่เนเน่เลยโอ้ป้าจีนตู้ขันใจไอ้ดออันที่ก็รักก็แม่ไปจีนน่ารอแซมเปลี่ยแซมเพลงโอ้ปูเบียวเล่นจีนเนี่ยเนาะถ้าสู้ยินดออ๋อแจงเกอร์มลูคลีนซิ่งเราเดี๋ยวขามาคลีนซิ่งวาจาคลีนซิ่งวาจาส่วนยังเลยซิ่งเบียคลีนซิ่งวาจาเราเอาคำส่งไปแล้วว่าอีมามาวันนั้นซิ่งเบียคลีนซิ่งวาจาเขาเนี่ยคานียี่เลยเขาเนี่ยคานียาเลยเขาเนี่ยคานียากุมะกูยังสกินยาลิว่าจะเอาสิบุตรเลยเนี่ยพี่ลูกชิ้นหัวบ่แล้วยังวันนี้พี่เดี๋ยวส่วนน่ะจะเอาลิเบตรงดีละแป้งยังมาตรงเนี่ยแป้งยังตัวว่าจะบุตรมาส่วนเลยอ่ะไอ้ลูกเลยตรงไปพี่ยังไปสิ่งเลยที่ยังทุกชิ้นอ่ะส่วนสีลงปงจันลินเลยลิไอ้ลูกสาวตรงเนี่ยเส้นเปียได้ไหมสักเช้าอัตราเราสูรมา IGM solution สีลงบงสันอยู่ตรงไปเนาะอารมณ์อยู่เลยตรงไปถ้าสูยินท้อที่เซจูเดสกินเกนดีดีดีกูอัศเซนเซนไปหาบลูบลูบลูลูโอปีน้ำมูนาโปรเดลีเลยตะขายเปียเปียไลเดมาลูกก้าเมจจังยาลีเลยเปียเปียไลเดเนาะที่จ้าเรมามาลีมาชินไลจ้าลีบอนน้อเนเนลีลูชีได้ไหมพี่พี่ถ้าพี่ยอดีจินาลีชีไหมพี่ยอดจินาลีชีไหมพี่จะคู่คู่บอนเนาะแล้วถ้าพี่ยอแพนนี่จีจีวิดีโอชีไหมพี่พี่คอมเมนต์ส่งมาแชร์กันวิดีโอใหญ่เนาะแล้วส่วนใหญ่คุณลุงมีวิดีโอเล็กๆอันกูเฉ่งที่กูจีวิดีโอเล็กๆจะอันใหญ่แต่ไม่ใช่นับแทนนับแทนนับแทนต่อวิดีโอเล็กเนี่ยจะรักแค่ไหน